ตั้งแต่ลุกยัดดิมยาล่ะดอออเต้ขัดเดไอ้ตะลุกมะบ่ท้อกะดิไส้ตะลุกม้วนจะบิญามาช้อกะถะนี่บิมิกุดวนลุกิลิตาอปูรีเนี่ยบ้อหาญาเนี่ยบิหนองหน้าดิเล่นแหงแหงญาเนี่ยบิตึกขั้นซ้ายะจ้นลุอเต้ติบ้อเนี่ยบิมิตีละมาปากว่าดิยีเนี่ยวนละจีบะลามีบะอไตไว้กุนดรัตรีกะปะมาณาจีจีซีกว่าชาช่วยไอ้ซัมปုံนี่แทกะเพียงนี้ชิดแต่ตะบี้กะญาตะบ้าสู่งาบ้อกะมะดูยะมะตันยากูมะมั้นลุปิดแต่เลยจาบิรออธินามาจอกเดมิ
န်ခွင့်များလဲပဲကျင်းတဲ့နေတဲ့သူပါချစ်စုတာဘွားနဲ့ရှင်ကြည့်ရင်တကယ်တမ်းတော့သေးသေးလေးမတူညီတဲ့မြေပြန်တဲ့ကြောင်းလို့စုံမှတ်တယ်မရှိပါငါတို့တစ်ဖြည်းဖြည်းဝေးပါလို့သွေးဆွေးနေမလဲရာရာကိုမေးလဲပါခလေးလေးရေငါတစ်ဖြည်းဖြည်းတွေးရွေးကြိုးစားနေတဲ့ဂီတာအောင်မြင်မှုလေးအောင်ကလည်းပေးပေးလေးချီရောသွားပြီမုံရတာဒါမသိညနေချင်းဆိုင်တန်းမှာတွေ့ရှိမင်းပကဟန်ဆောင်ပြုံးရတာတီးတဲ့သို့တော်တဲ့နှလုံးသားကနှိုးစော်တဲ့တော့အုံတော့ကလိုက်ပြီးကျိုးမြော့ကဲကိုပြေးတဲ့လောက်ပြန်များနိုင်တဲ့ချစ်ကိုမျော်လင်းတာရှုံးသမားလို့ခေါ်တယ်ငါအိယာလို့ထားတိုင်းမခေါ်တဲ့ဖုန်းသက်လေးနဲ့နှိုးခြင်းနဲ့ဟာအတိတ်ကဆိုးရွားတိုင်းတိုင်းညစဉ်လွမ်းနေနဲ့မနဲ့မိုးလင်းခဲ့ပုံရင်ငါဆိုကိုရှင်နဲ့ညလုံးလေးမိတ်ပြီးတိုးဝင်ခဲ့တာအိမ်မက်တစ်ခုပဲဖြစ်နေပါစေကွာဘသူကတန်ပြီးနှိုးခြင်းမတဲ့ဒီကိုလောက်ခွဲနှုတ်ဆက်ပြီးနောက်ကူဒီစိတ်မချပါဘူးဒီနေ့ကိုလွမ်းတဲ့ချင်းနေရှင်ညစဉ်ไอ้แกน่ามาอยู่ขนาดตาโจญอกวินีสะกวยไปแกได้แกจะมาจีก็เลยแกတော့ไม่ตยาบ่ฮู้อย่าตาตะคู่กูเมียมะกะอยู่หลูไปซะเลยย่าตาเนี่ยไม่ย่าตากูย่าตากู